ສະຫວັດດີຈ້າພີ່ນ້ອງ ກັບມາພໍ້ກັນກັບຊ່ອງຄົວແມ່ຫົງອີກຄືເກົ່າເດີພີ່ນ້ອງ. ມື້ນີ້ແມ່ຫົງເອົາເມນູຕົ້ມອຶ່ງແມ່ໄຂ່ໃສ່ໃບມະຂາມອ່ອນແຊບໆມາຝາກພີ່ນ້ອງ. ຊ່ວງນີ້ຝົນຕົກໃໝ່ ອຶ່ງແມ່ໄຂ່ກໍອອກຫຼາຍເນາະພີ່ນ້ອງ. ບ້ານໃດກໍພາກັນເຮັດແຕ່ເມນູຕົ້ມອຶ່ງແມ່ໄຂ່ກິນ. ມື້ນີ້ແມ່ຫົງກໍເລີຍຊິພາມາພີ່ນ້ອງມາເຮັດຕົ້ມອຶ່ງແມ່ໄຂ່ຄືກັນເນາະ. ຂັ້ນຕອນແລກ ເຮົາຈະນຳອຶ່ງມານັອກນ້ຳແຂງ ຫຼືວ່ານັອກດ້ວຍເກືອ ໃຫ້ອຶ່ງຂອງເຮົານີ້ມັນສະຫຼົບ ຄືເຮົານັອກກຸ້ງນັອກປູເດ້. ແລ້ວເຮົາກໍຕົ້ມນ້ຳໃຫ້ເດືອດໆ ລໍໄວ້ເລີຍ. ເສັດແລ້ວເຮົາກໍເອົາອຶ່ງທີ່ເຮົານັອກຈົນສະຫຼົບແລ້ວນີ້ລົງໄປລວກ. ເຮົາກໍຈະລວກປະມານ 5 ນາທີເຖິງ 10 ນາທີ ເພື່ອລ້າງກິ່ນຄາວນ້ຳເມືອກຂອງອຶ່ງອອກ ເພື່ອເວລາເຮົາໄປຕົ້ມ ອຶ່ງຂອງເຮົາມັນຈະໄດ້ບໍ່ຄາວ ຈະໄດ້ແຊບ. ຫຼັງຈາກນັ້ນເຮົາກໍຈະນຳມາເທອອກເລີຍພີ່ນ້ອງ ແລ້ວເຮົາກໍຈະນຳອຶ່ງຂອງເຮົານີ້ມາລ້າງດ້ວຍນ້ຳສະອາດ ລ້າງຈົນນ້ຳເມືອກກິ່ນຄາວຂອງອຶ່ງນີ້ອອກຈົນໝົດ ຈົນໝັ້ນໃຈວ່າສະອາດເລີຍເດີຈ້າ. ສູດນີ້ເປັນສູດຂອງແມ່ຫົງເຮັດເອງເນາະ ໃຜບໍ່ໄດ້ເຮັດສູດນີ້ກໍບໍ່ວ່າກັນເນາະ. ຕໍ່ມາເຮົາກໍຈະນຳປາຍມີດນີ້ເອົາອອກງ່າຍ ໄຂ່ອຶ່ງມັນກໍຈະບໍ່ແຕກເນາະ. ວິທີເອົາອອກກໍຈະຄ້າຍໆເຮົາຂວ້ານໄສ້ປາທູເດີພີ່ນ້ອງ. ອຶ່ງເຮົາກໍຍັງເປັນໂຕຄືເກົ່າ ບໍ່ເລະເນາະ ໄຂ່ອຶ່ງກໍບໍ່ແຕກເນາະ. ເຮັດງ່າຍໆຈ້າ ເຮົາກໍຈະເຮັດໄປເລື້ອຍໆຈົນແລ້ວແບບນີ້ເລີຍຈ້າ. ສ່ວນອັນນີ້ກໍຈະເປັນກະເພາະກັບໄສ້ອຶ່ງທີ່ເຮົາຂວ້ານອອກມາ. ແມ່ຫົງກໍສັງເກດເບິ່ງ ໃນກະເພາະອຶ່ງມັນຈະບໍ່ມີອາຫານ ບໍ່ມີມະແລງອີ່ຫຍັງເລີຍຈ້າ ກໍສະອາດດີ. ສຳລັບຜູ້ທີ່ເພິ່ນຕົ້ມທັງໂຕກໍຕົ້ມໄດ້ເນາະ ແຕ່ວ່າສູດຂອງແມ່ຫົງກໍຈະເອົາອອກ. ມາເຖິງຂັ້ນຕອນການຕົ້ມ ເຮົາກໍຈະນຳນ້ຳໃສ່ໝໍ້ ກະປະລິມານວ່າໃຫ້ຖ້ວມອຶ່ງ ເພື່ອຕົ້ມໃຫ້ອຶ່ງເປື່ອຍເນາະ. ເຮົາກໍຈະຕົ້ມ ກະວ່ານ້ຳຂອງເຮົາເລີ່ມເດືອດ ເລີ່ມຮ້ອນ ເຮົາກໍຈະໃສ່ຂ່າ ຕະໄຄ ໃບບັກກູດ ຫອມແດງລົງໄປ ຕາມດ້ວຍເກືອ. ເກືອແມ່ຫົງກໍຈະໃສ່ປະມານ 1 ຊ້ອນກັບອີກເຄິ່ງຊ້ອນເດີພີ່ນ້ອງ. ເຮົາກໍຈະໃສ່ລົດດີນຳປະມານ 1 ຊ້ອນໂຕະ ຕາມດ້ວຍຜົງນົວອີກປະມານ 1 ຊ້ອນຊາກໍພໍເນາະພີ່ນ້ອງ ເພາະວ່າເຮົາໃສ່ລົດດີຫຼາຍແລ້ວເນາະ. ເສັດແລ້ວເຮົາກໍໃຊ້ທັບພີຄົນໆ ເຄື່ອງປຸງໃຫ້ລະລາຍທົ່ວກັນດີ. ລໍໃຫ້ນ້ຳເດືອດຈັດໆ ເສັດແລ້ວເຮົາກໍນຳອຶ່ງໃສ່ລົງໄປ. ເຮົາກໍຈະຫຍຸມອຶ່ງໃສ່ລົງໄປ ເຮົາຈະບໍ່ເທຈວກ ດຽວນ້ຳຮ້ອນມັນຈະກະເດັນໃສ່ເນາະ ເພາະວ່າແມ່ຫົງຕົ້ມຫຼາຍເນາະ ຕົ້ມໝໍ້ບັກໃຫຍ່ ໝໍ້ນີ້ກໍເບີ 26 ເລີຍເດີພີ່ນ້ອງ. ເສັດແລ້ວເຮົາກໍໃຊ້ທັບພີກົດໆລົງຈັກໜ້ອຍ ລໍໃຫ້ນ້ຳເດືອດ. ພໍນ້ຳເດືອດປຸດໆຂຶ້ນມາແບບນີ້ແລ້ວ ມັນກໍຈະມີຟອງຟອດເນາະ ເຮົາກໍຈະຕັກຟອງຟອດຖິ້ມເລື້ອຍໆເດີພີ່ນ້ອງ ເພື່ອໃຫ້ນ້ຳຊຸບນ້ຳຕົ້ມຍຳອຶ່ງຂອງເຮົານີ້ມັນແຊບ ແລ້ວກໍບໍ່ມີກິ່ນຄາວ. ເສັດແລ້ວເຮົາກໍນຳຝາປິດໝໍ້ມາປິດໄວ້ ເຮົາກໍຈະຕົ້ມອຶ່ງໄປປະມານ 20 ເຖິງ 30 ນາທີ. ພໍເຮົາຕົ້ມອຶ່ງໄປໄດ້ສັກພັກໜຶ່ງ ປະມານ 20 ເຖິງ 30 ນາທີແລ້ວ ເຮົາກໍມາເປີດເບິ່ງເນາະພີ່ນ້ອງ ເຮົາກໍຈະມາເຊັກເບິ່ງອຶ່ງຂອງເຮົາວ່າ ອຶ່ງຂອງເຮົານີ້ສຸກເປື່ອຍດີຫຼືຍັງ. ວິທີການເຊັກ ເຮົາກໍຈະໃຊ້ມືບີບຕົງຂາອຶ່ງວ່າມັນເປື່ອຍນຸ້ມດີຫຼືຍັງ. ກໍເລີ່ມເປື່ອຍແລ້ວເນາະພີ່ນ້ອງ. ຕໍ່ມາເຮົາກໍຈະນຳໃບມະຂາມອ່ອນພ້ອມກັບໃບມ່ອນໃສ່ລົງໄປເລີຍຈ້າ ຫຼືຈະໃສ່ເປັນໃບຊາກໍໃສ່ໄດ້ຕາມຄວາມມັກ ມັນກໍຊິເພີ່ມຄວາມແຊບຄວາມນົວຂຶ້ນໄປອີກເນາະພີ່ນ້ອງ. ຫຼັງຈາກເຮົາໃສ່ໃບມະຂາມ ໃສ່ໃບມ່ອນລົງໄປແລ້ວ ເຮົາກໍຈະນຳຝາປິດໝໍ້ມາປິດໄວ້ສັກພັກໜຶ່ງ ປະມານ 10 ນາທີເຖິງ 15 ນາທີເນາະ ເພື່ອໃຫ້ໃບມ່ອນກັບໃບມະຂາມມັນອອກລົດເນາະ. ເຮົາກໍມາເປີດເບິ່ງພີ່ນ້ອງ ອຶ່ງເຮົາກໍຈະເລີ່ມເປື່ອຍຂຶ້ນມາອີກເນາະ ໜ້າກິນແບບນີ້ເລີຍຈ້າ. ເຮົາກໍປຸງລົດຕາມຊອບເດີພີ່ນ້ອງ ມັກປ່ຽວໜ້ອຍປ່ຽວຫຼາຍ ເຮົາກໍໃສ່ຕາມຊອບເດີຈ້າ. ຂັ້ນຕອນຕໍ່ມາ ແມ່ຫົງກໍຈະເພີ່ມຄວາມຫອມ ດັບກິ່ນຄາວລົງໄປອີກດ້ວຍພິກຂົ້ວ ພິກແຫ້ງຂົ້ວຫອມໆ ເຮົາກໍໃສ່ລົງໄປ ຫຼືບາງຄົນເພິ່ນກໍຕຳພິກແດງ ພິກສົດໃສ່ນຳເນາະ. ຂັ້ນຕອນສຸດທ້າຍ ກ່ອນເຮົາຊິປິດແກັສ ເຮົາກໍໃສ່ໃບກະເພົາລົງໄປ ດັບກິ່ນ ເພີ່ມຄວາມຫອມອີກ. ບອກເລີຍວ່າແຊບຈ້າພີ່ນ້ອງ ເຮັດສູດນີ້ບອກເລີຍວ່າບໍ່ມີກິ່ນຄາວ ມີແຕ່ວ່າຄາວດຽວໝົດພີ່ນ້ອງ. ລອງໄປເຮັດກິນເບິ່ງເດີຈ້າ. ສຳລັບຜູ້ທີ່ກຳລັງມອງຫາວິທີເຮັດຕົ້ມອຶ່ງ ບອກເລີຍວ່າເຮັດສູດແມ່ຫົງເປັນຕາກິນ ເປັນຕາແຊບເນາະພີ່ນ້ອງ. ສຳລັບຄລິບນີ້ແມ່ຫົງກໍຂໍຝາກໄວ້ພຽງແຄ່ນີ້ກ່ອນເດີຈ້າ. ຝາກກົດຕິດຕາມ ກົດຊັບສະໄຄຣບ໌ ກົດໄລ ກົດແຊຄລິບໃຫ້ຊ່ອງຄົວແມ່ຫົງນຳເດີຈ້າ. ສຳລັບຄລິບນີ້ກໍຕ້ອງຂໍລາໄປກ່ອນ ໄວ້ເຈີກັນຄລິບຕໍ່ໄປຈ້າ. ສະຫວັດດີຈ້າ.